ကစၢ်ခရံာ် စအံၤစကွံဖၣ် ပခိၣ်နၢ်အဆၢဖုသ့ၣ်ဧၢ, ကနံၤယၤလါနိၣ်ဝ့ဘၢၣ် 25 သီ အသၢမုၢ်နံၤနီၣ်လီၤ. ကနံၤယၤပမုၢ်နံၤ သဆ့ၣ်နီၣ်မၤရံယၤ လုၢ်ထၢၣ်ဝ့ၢ်လၢစလူအဂ့ၢ်အဘိၣ်မုၢ်နံၤနီၣ်လီၤ. လၢစ့ၣ်ခ့ၣ်စလူးကၤ အဆၢဒိၣ် 19 အဆၢမုၢ် 45 ထီၣ်လၢ 46 ဖၣ်နီၣ်, ယ့ၣ်ၡူးလ့နုာ်လၢစလူအဂ့ၢ်ဖၣ်နီၣ်လီၤ. ကနံၤယၤအဘိၣ်မုၢ်နံၤယၤ လၢလံာ်စ့ၣ်ခ့ၣ်ဖၣ် ဖးကၠီၣ်က့ၤဒဲး မိၢ်ဂၤအၤနၤအဖိမုၣ် မၤရံယၤ ကအီၣ်ဝ့ၢ်လၢစလူအဂ့ၢ်ဖၣ်ဒဲး မၤစၢၤဝ့ၢ်အဂၢၢ် လုၢ်လၢဝ့ၢ်လီၤ. အမ့ၢ်အထူၣ်ရူၢ်ဂီၤ ပဆ့ဃံအၤလဖိစ့ဝ့ၢ်, မိၢ်နၢ်မၤရံယၤ ကိးနံၤသးမံသးဂဲၤလၢစလူအဂ့ၢ်ဖၣ်နီၣ်, လုၢ်လၢအသးလၢကစၢ်ယွၤအီၣ်လၢ စအံၤစကွံဒဲး အသးထၢဖျိးယၤနီၣ်လီၤ. လံာ်ပြၢၣ်လၢဖးနီၣ် ပလၢဒၣ်ဘၣ် လံာ်စ့ၣ်ခ့ၣ်ဖၣ်လၢနဂံၢ် နမၤရံယၤ စပၤစိၤဖး သးမံသးဂဲၤ သးအီၣ်ဒဲး စလူလၢအသးလၢ ကစၢ်ယွၤအီၣ်နီၣ် စီၤကီၢ်န့ၢ်ဘၣ်အခိၣ်ထးဒိၣ်ဒိၣ်အါလံနီၣ်လီၤ. ပလၢသံယၤဘၣ် လၢထံလၢဆ့လၢနဂံၢ် စလူလၢအသးလၢကစၢ်ယွၤအီၣ်နီၣ် တီဘၣ်ဝ့ၢ်ဆၣ် ပဒၣ်ဘၣ်ထံးကကျါလၢ မိၢ်နၢ်မၤရံယၤ အသးမံသးဂဲၤအဖၣ်နီၣ်လီၤ. ပကဘၣ်မၤယွၤအစပံးစမါ အသးလုၢ်လၢဖး လၢသးထၢဖျိးယၤအဂၢၢ် နမၤရံယၤအသီအံၤဘၣ်နီၣ်လီၤ. လံာ်စ့ၣ်ခ့ၣ်စလူးကၤဖၣ် ကစၢ်ခရံာ်လ့နုာ်ဝ့ၢ်လၢ စလူအဂ့ၢ်ဖၣ်တၢ် နၢ်ထၢၣ်ခွ့ ဘၣ်ဃ့ၢ်စူၣ် ဘၣ်အၣ်စၢ်စူၣ်တၢ် လီၤဘၣ်ဝ့ၢ်ဒံး စကွံအသး ယယံာ်မှဲ စပၤစိၤဖးအယံာ်လီၤ. အံၤမှဲနသံဝ့ၤဒၣ်ယီၤ, နသံမၤမိၢ်မးဝ့ၢ်လၢထမျၢ်အဖၣ်နီၣ်လီၤ. ပခိၣ်နၢ်စိဖုသ့ၣ်ဧၢ, ကစၢ်ခရံာ်မၤစံၣ်ထၢၣ်ခံထၢၣ်စလူအဂ့ၢ်နီၣ်, ကစၢ်ခရံာ်ဒိးလီၤမသံယၤဂုာ်အဝ့ၢ်ဒံးဒဲး စမၢၣ်ထၣ်ဒၣ်နီၣ်လီၤ. စုစ့ဝ့ၢ်, ကစၢ်, ပအိၣ်နကမၤဘိၣ်ယီၤအသိး, နကနဲၣ်အံၤဘၣ် အလၢလၢ်မနီၣ်လၢ်. ကစၢ်ခရံာ် ခရံာ်စၣ်ဝ့ၢ်တၢ်စ့ဝ့ၢ်, ရိလၢဃီၣ်ခွ့ စလူအဂ့ၢ်ယီၤတၢ် 3 နံၤအထၢၣ်ဖၣ်နီၣ်, မှဲနမၤထၢၣ်ဒၣ်အဂီၢ်နီၣ်ဘီ. မ်လၢနၢ်ဘိ အဝ့ၢ်တၢ်စ့ စလူအဂ့ၢ် ဘၣ်ဆၣ်လၢအမိၢ်ဆှးနီၣ်လီၤ. ကစၢ်ခရံာ် မၢၣ်ထၣ်ဒၣ်နီၣ် အထံပျဲသ့ၣ် နၢ်ထၣ်ဒၣ်အဝ့ၢ် လီၤထီၣ်ဝ့ၢ်နီၣ်လီၤ. မှဲပအိၣ်နီၢ်ကၠီ အဝ့ၢ်သ့ၣ်နၢ်ထၣ်ကစၢ်ယွၤအလုၢ်အထၢၣ်နီၣ်လီၤ. ပအိၣ်အထံပျဲသ့ၣ်သိး ပကဘၣ်နၢ်ဒၣ်ကစၢ်ယွၤနီၣ်လီၤ. စလူအဂ့ၢ်နီၣ် ပလုၢ်လၢပသးလၢကစၢ်ယွၤအီၣ်အသိး, ပကဘၣ်မၤစံၣ်ထၢၣ်ခံထၢၣ်ဝ့ၢ်နီၣ်လီၤ. ပဝ့ၢ်သ့ၣ်လၢဖးနီၣ် ကစၢ်ယွၤစလူအဂ့ၢ်တၢ်, ပကဘၣ်မၤစံၣ်ထၢၣ်ခံထၢၣ်ဝ့ၢ်လၢပသးပသးဖၣ်နီၣ်လီၤ. စပၤစိၤဖး 60, ကစၢ်ယွၤဧၢ, မၤစံၣ်ထၢၣ်ယသး, ပကထိၣ်ဆၢကစၢ်ယွၤကရူၢ်ဘၣ်ဘၣ်နီၣ်လီၤ. အၤမ့ၣ်.